ሰኒ ሙያም ወሰኒ ጻብሓም ሓይሳም መተንስያትና እንደ እትሌኮ እግለ ሳዕት እላ ለዳለ አኽባር እቀርብ እግልኩም ከዲበ ተፋሲሉ። ተፋሲል አክባር። ዲብ ለትፈናተ መዳይን ጀርመን ለነብሮ ኤሪትርይን፣ እግል ረዘቆት ሰንዱቅ መዳፍዐት ኮቪድ 19 ለአንበተው ተበረዓት እንደ አተላለው፣ ዲብ ለሐልፈ ሳምን ሐድ 4000 ዩሮ ትበረዐው። ተፋሲሉ ምን ኢዮብ አብርሃ። ዲብ ለትፈናተ መዳይን ጀርመን ለነብሮ ኤሪትርይን፣ እግል ረዘቆት ሰንዱቅ መዳፍዐት ኮቪድ 19 ለአንበተው ተበሩዓት እንደ አተላለው፣ ዲብ ሐልፈት ሳምን ሐድ 4000 ዩሮ ትበረዐው። እብ አሳስ ለበጽሐተነ ሐብሬ፣ መሕበር ተዓውን ኤሪትርይን ስካን መንጠቀት ኦፍንባኽ ድራይ አይሽ 10,000 ዩሮ፣ ጃልያት ካይዘርስላውተርን 7,000 ዩሮ፣ ጃልየት ካርልስሩህ 5,000 ዩሮ፣ ጃልየት ኑረምበርግ 5,000 ዩሮ፣ መጅተማዕ ኤረትርያ ዲብ ኡልም 3,000 ዩሮ፣ ጃልየት ፍራንክፈርት 3,000 ዩሮ፣ ጃልየት መንጠቀት ቬተራው 2,500 ዩሮ፣ ጃልያት ቢሊፈልድ፣ ዚግን፣ ሃይልብሮ ወሃምቡርግ ክል ምነን ከ1,000 ዩሮ፣ ጃልየት ሃይድልበርግ 400 ዩሮ፣ ጃልየት ፎርስሃይም ሄኒ 150 ዩሮ ትበረዐው። ኤርትርይን ስካን ጀርመን ዲብ ሐልፈው ክልኦት ወሬሕ እግል መዳፍዐት ኮቪድ 19 ሐድ 800,000 ዩሮ ክምሰል ትበረዐው ልትፈቀድ። እብ ጀህት ብዕደት ስካን ፍራንክፈርት አሰይድ ሀብቶም ገብረመድህን ምስል ጼዋሁ አሰይድ ሐጎስ ክፍላይ ዲብ ሰምበል እብ እንዳ ቦንድ ዲባ ትትረከብ ቤቶም እግል ለነብሮ ሰብ እጃር እግል ሐቲ ዓይለት ናይ ወሬሕ እግል ዓይለት ብዕደት ህዬ ናይ ክልኤ ወሬሕ ዲብ መዲነት ኑረምበርግ ለነብር አሰይድ ዘካርያስ ቴድሮስ ዲብ ጎዳይፍ ዲብ ህሌት ቤቱ እግል ለህለያ ክልኤ ዓይለት ናይ ስስ ወሬሕ ዲብ መዲነት ፍራንክፈርት ለትነብር ዓኢለት መርሑም ሐየሎም ገረዝጊሄር ህዬ፣ ዲብ ሰምበል እንዳ ቦንድ ዲብ ህሌት ቤቶም እግላ ለአጀረያ አርበዕ ዓኢለት ናይ ክልኤ ወሬሕ ክራይ መሕከወን። ሕድ እባ ሸብህ ዲብ ፍራንክፈርት ለትነብር ገነት አስፍሃ ዲብ ማይተምናይ እግል ሰለስ ሰብ እጃር ናይ ክልኤ ወሬሕ፣ ዲብ በንስሃይም ለነብር አሰይድ ጸጋይ ተክለ ዲብ አርበዕተ አስመራ ዲብ ህሌት ቤቱ እግላ ህለው ኩሎም ናይ ሰለስ ወሬሕ፣ ዲብ መዲነት አክን ለትነብር አብርሀት ኪዳነ ዲብ ሰምበል ዲብ ህሌት ቤታ እግላ ለአጀረው ናይ ሰለስ ወሬሕ፣ ጋብር ዲግ ህዬ ዲብ አስመራ እዳረት ደዋይሕ ጸጸራ ዲብ ህሌት ቤቱ እግላ ነብሮ ክልኦት ሰብ እጃር ናይ ክልኤ ወሬሕ ክራይ ሳመሐዎም። እት ስዑድያ ህዬ ዲብ ጀዳ ለነብሮ አሰይድ ዘርአብሩክ ተስፋሚካኤል ምስል ጼዋሁ ዲብ ሰምበል እንዳ ቦንድ ወዲብ መንደፈራ እግል አርበዕ ሰብ እጃር ናይ ክልኤ ወሬሕ፣ አሰይድ መልአከ ተክለገርግሽ ዲብ ባጽዕ ካቦ ማርታ እግል ሰለስ ሰብ እጃር ናይ ክልኤ ወሬሕ፣ አሰይድ ጸጋይ ቀሺ ነጋሲ ምስል ጼዋሁ ዲብ ዐድቀ ሙዲርየት ጋላ ነፍሒ እግል ስስ ዓኢለት ናይ ክልኤ ወሬሕ፣ አሰይድ ስዒድ መሐመድ ቮልቮ ዲብ ስነይ እግል ሰለስ ሰብ እጃር፣ አሰይድ ስዒድ ሳልሕ ዲብ ሐመልማሎ እግል ኦሮት በዐል እጃር ናይ ሰለስ ወሬሕ፣ አሰይድ ከሰተ ሀይለ ዲብ ደቀምሐረ አቅሊም ግብለት እግል ሐተ መአሰሰት ናይ ሰለስ ወሬሕ፣ አሰይድ ሙሉጌታ ርእሶም ዲብ ደቀምሐረ አቅሊም ግብለት እግል ሐተ ዓኢለት ናይ አርበዕ ወሬሕ፣ አሰይድ ተስፈአለም በርሀ ዲብ ዐተከሌዛን እግል አርበዕ ዓኢለት ናይ ሰለስ ወሬሕ፣ ይርጋለም ጎይቶም ዲብ ማይ ዓይኒ እግል ክልኤ ዓኢለት ናይ ክልኤ ወሬሕ፣ አስቴር ነማርያም ህዬ ዲብ አስመራ ባካት ፓራዲዞ እግል ክልኦት ሰብ እጃር ናይ ሰለስ ወሬሕ ክራይ መሕከዎም። እት በናቢን ድዋራት ጋሽ በርከ አማውር መዳፍዐት ገሽለት ኮሮና እንደ ሐሸመው፣ ዲብ አብያቶም ጉስያም ዲብ እንቶም ናይ አምዕላይ መናበረቶም ሳይሮ ለህለው እንክራትና ለእግሎም ገብእ ሰዳይት ተአተላለ ህሌት። እብ አሳስላ ምን ወካይል አክባር እሪና ለበጽሐተነ ሐብሬ፣ ስካን ምዴርየት ጋሽ ለዓል 120 ኩንታል እክል፣ እት ምዴርየት ድጌ እዳራት ደዋዬሕ ለኮች፣ ሀዋሻይት፣ አፍህምቦል፣ ኬሩ፣ ጅሜል፣ ሐሻኪቶ፣ ዐድ እብርሂም፣ ዐድ ሼክ አልአሚን፣ ተክረሬት ወግርጅናይ እግለ ልትረከቦ መዋጥኒን ልትወዛዕ ዲብ ሀላ፣ እብ ስካን ምዴርየት ገሉጅ ለትበርከተ 120 ኩንታል እክል እግል ስካን ጠሀረ ጸዕዳ ወጠሀረ ጸሊም፣ ዐድ ዓምር ወገርሲ እግለ ልትረከቦ እንክራት ትወዘዐ። ሕድ እበ ሸቢህ ስካን ምዴርየት ተሰነይ ለአትፋገረው 102 ኩንታል እክል ዲብ ምዴርየት መጎሎ እዳረት ደዋዬሕ ሸግለት፣ ዐድ እንጉሲ፣ ዐድ ሃኪን፣ ዐድ ፈሪካይ፣ ዐድ አሕመድ ወዐድ ዐዋቴ እግለ ነብሮ 136 ሕጉዛም ዲብ ልትካፈል እት ሀላ፣ ስካን እዳራት ደዋዬሕ ብያራ ምዴርየት ባርንቱ ህዬ ስዕ ኩንታል እክል እንደ አትፋገረው ዲብ ባካቶም ለህለው ሕጉዛም ሰደው እቡ። እምበል እሊ፣ አንፋር መሕበር ምስኩናም ሐርብ ኤሪትርያ ዲብ ምዴርየት ሻምበቆ 48 ኩንታል እክል፣ 480 ኪሎ ስከር ወ9600 ናቅፋ እንደ አትፋገረው፣ እግል 48 ሕጉዛም አንፋሮም ሰደው። አንፋር መሕበር አዋልድ አንሳት ናይላ ምዴርየት ህዬ፣ እግለ ሕጉዛት ሬፍዐት ዓይላት አዋልድ አንሳት እማል ወዓፍሽ ሰዳይት ወደያ። እብ ብዕድ እንክር ስካን መዲነት ባርንቱ አሰይድ ዘርአይ እግል ሰማን እጁራም፣ አሰይድ ሀብቶም ዑቅቢት ህዬ እግል ሰቦዕ እጁራም ናይ ሐቴ ወሬሕ፣ አሰይድ አድም መሐመድ አልሐሰን እግል ሰቦዕ እጁራም፣ ዓይለት መርሑም ተወልደ ገብረአብ ህዬ እግል አርበዕ እጁራም ናይ ክልኦት ወሬሕ እጃር ቤት መሐከዎም። እሊ ክእነ ዲብ እንቱ፣ ዲብ መዲነት ድባርዋ 12 ናይ መትሰዳዳይ መሓብር መሻረከት ፕላስቲክ ኮከብ እበ ለአትፋገረው ማል ለትዛበው 55 ኩንታል ማሼላ እግል 153 ስካን እዳራት ደዋዬሕ መረብ ወዘዐው። ስካን እዳረት ደዋዬሕ መረብ መዲነት ድባርዋ ቀደም እላመ 3 ኩንታል ደጊግ እግል 15 ሕጉዛም እንክራት ውዝዓም ክምሰል ዐለው ለበጽሐና ከበር ለአክድ። ተበረዓት መዳፍዓት ኮቪድ 19 ዲብ ዐድ ወካርጅ ለነብሮ ኤሪትርይን እብ እዳራቶም፣ መአሰሳት ሽቅሎም ወብዕድ መትነዛም ለአንበተው ተበረዓት ለአተላለ ሀላ። ከአዜመ ተፋሲሉ ምን ዓሸ ዑስማን። ዲብ መዳፍዓት ኮቪድ 19 ዲብ ዐድ ወካርጅ ለነብሮ ኤሪትርይን እብ እዳራቶም፣ መአሰሳቶም፣ ሸቅሎም ወብዕድ መትነዛም ለአንበተው ተበረዓት ለአተላለ ሀላ። እብ አሳስለ አምዕላይ ተቅሪር ውዛረት ዓፍየት፣ ሸቃለ እዳረት ምዴርየት መንደፈረ 84,555 ናቅፋ፣ ሸቃለ ማሪታይም መአሰሰት ከደማት ውካለት መራክብ ባጽዕ 42,671 ናቅፋ፣ ኤሪቴል ዐሰብ 10,817 ናቅፋ፣ መአሰሰት ፍገሪት አስመንት አማን ሐኪም ምሕያው 10,000 ናቅፋ፣ መሕበር ተዓውን ስኒት 5,000 ናቅፋ፣ መአሰሰት ክያጠት ልባስ መአዘ ሀይሌ 5,000 ናቅፋ፣ መአሰሰት ዝቤ ወአስነዮት አላት ከህረበት አስመላሽ መስፍን 2,000 ናቅፋ፣ መሕበር ቅዱስ ምክኤል ደቅ ዳሽም መቀርከ ዐዲ ወርሐ ሰብ ስካን ባርንቶ 5,000 ናቅፋ፣ ጣሑነት ዐዲ መንጎቲ 3,000 ናቅፋ፣ ጣሑነት ዐዲ አብዛጌ ተስፋ አርአየ ህዬ 5,000 ናቅፋ ዲብ ሕሳብ ባንከት ወጠንየት አተው። ሕድ እበ ሸቢህ፣ ሰብ ማል ሽቢህ መዲነት ማይድማ 14,674 ናቅፋ፣ ጣሑነት ፍረወይኒ ዘካርያስ 3,000 ናቅፋ፣ መክተበት ሜላኤል 500 ናቅፋ፣ እዳረት ደዋይሕ ዐደባል 3,000 ናቅፋ፣ እዳረት ደዋይሕ ሐጺነ 5,000 ናቅፋ፣ ፈርማሸት ሰንትራል ዐሰብ 2,000 ናቅፋ፣ እዳረት ደዋይሕ ቅስሞ ደንጎሎ 7,900 ናቅፋ፣ ቤት ክስታን ቅዱስ ምክኤል ዐዲ ኡስኡኳ 979 ናቅፋ፣ ዐዲ ሎጎ 1,020 ናቅፋ፣ እዳረት ደዋይሕ ዐዲ ሽም ተንቦሳ 779 ናቅፋ፣ እዳረት ደዋይሕ ማይ ጎርዞ 2,179 ናቅፋ፣ እዳረት ደዋይሕ ዐዲ ጨጎኖ 1,264 ናቅፋ፣ እዳረት ደዋይሕ ዳብረ ህዬ 732 ናቅፋ ትበረዐያ። እሊ ክእነ ዲብ እንቱ፣ እንድርያስ ወውላዱ መአሰሰት ተስዲር ወተረብ 5,000 ናቅፋ፣ መአሰሰት ዝበ መራትብ አለም ይመስገን 5,000 ናቅፋ፣ መሕበር ተዓውን በዕለ ማርያም እንዳ መጅ ስካን አስመራ 3,000 ናቅፋ፣ መአሰሰት ዝበ መራትብ ቴድሮስ ተስፋጽዮን 3,000 ናቅፋ፣ መሕበር ቅዱስ ምክኤል ዐዲ ሐውሻ ስካን ኢትዮጵያ ለዐለው 3,000 ናቅፋ፣ መሕበር ቅዱስ ምክኤል ገረሚ ስካን አስመራ 2,000 ናቅፋ፣ መአሰሰት ጸርብ ሐጺን ወዕጨይ መብራት ተስፈማርያም 1,500 ናቅፋ፣ ኢዛና ፈራሜንታ 1,500 ናቅፋ፣ ጀራዲን ብርሃኔ ወልደገርጊስ ዐደርዓዳ፣ ድካን ሮማ ሀይሌ፣ መአሰሰት ሙሲቀት ሃኒ፣ መአሰሰት ጸርብ ሐጺን ገብረዝጋብሄር ኪዳኔ፣ መክተበት ዐንደመስቀል ሀይሌ ወመአሰሰት ሙሲቀት ፍረጻማይ ክል ምነን ከ1,000 ናቅፋ ወመአሰሰት ዝበ አስነዮት ዐጀላት አድያም ዮሃንስ 500 ናቅፋ ተበረዓት ሀበው። እምበል እሊ በዐል መአሰሰት ሕዝቤ መካይን ሙለር አሰይድ ሙሉጌታ ኪዳኔ፣ ዲብ አቅሊም ምግብ ዲብ ክድመት መዳፍዐት ኮሮና እግለ ፍሩራት ለህለየ 25 አምቡላንስ ሰለስ ደርበት ክድመት ሕዝቤ ለህይብ ክምሰል ሀላ፣ እሊ ህዬ እብ ማል 15 ናቅፋ ክም ልተመን ልጅነት መዳፍዐት ለሕማም ናይ ውዛረት ዓፍየት አትአመረት። አኽባር ካርጅ። እስራኤል። ሕኩመት እስራኤል ገሽለት ኮሮና ቫይረስ እግል ትራቅብ ቅሩረቱ ለጸንሐት መኔዕ እግል ተአክፍፍ ለአንበታ ወራታት ለሕማም ሰበት ኬለመት አብጠረቶ። ረኢስ ውዘራእ ብንያሚን ናታንያሁ ዲብ ዮም 8 ዩንዮ ዲበ ሀበዩ ሙእተመር ሱሕፊ፣ ብዝሐ ሐማይም ሐዳይስ ሰበት ዜዳ፣ ዲበ መጽአ አምዔላት እግል ልሰርገል ኢቱን ለዐለ አክፈፎት መኔዕ ክምሰል በጥረ እንደ ሐበረ፣ ዐዱ ለመጽአ 10 አምዕል ብዝሔላ ለሐሞ እግል ልሳድፍ ክምሰል ቀድር ሐበረት። ርኢስ ውዘራእ ነታንያሁ ዲበ ሸርሑ፣ ምዋጥኒን ፋግር ለሀላ ሽሩጣት መሐበራይ መትራያም እግል ለሐሽሞ ወዕማም እግል ሊደው ተ ክምሰልሁመ ነዳፈቶም ወነዳፈት ድዋሮም እግል ልዕቀቦ ትላካ። ዲብ እስራኤል ብዝሔ ለእብ ኮሮና ቫይረስ ለትጸበጠው ሐድ 18 እልፍ ለሞተው ህዬ ሐድ 300 ክምሰል በጽሐ ልትአመር። ሕኩመት እስራኤል ምን ክፍለት ለሐልፈ ወሬሕ አፕሪል ለቀረረቱ መኔዕ እግል ተአክፍፍ ክምሰል አንበተት ተቃሪር ዲብ ለሐብር፣ መዳርስ፣ ዐዳጋታት ወሸዐብ ለልትፋጋዕ ዲቡ ግንራሪብ በሐር፣ መጣዕም ወብዕድ ክም ፈትሐት ሸርሖ። እብ ጀሀት ብዕደት፣ ብዙሓት ሕኩማት እግል መራቀበት ገሽለት ኮሮና ቫይረስ ለወድያሁ መኔዕ መሻክል እቅትሳድ እግል ለሀውን መናይ አክፈፎት ምስዳር ናስአ ክምሰል ህለያ ተአመረ። ከም ክፋል ናይ እሊ፣ ሕኩማት ግብለት አፍሪቃ ምን ማለ ለሃ ዮም 8 ዩንዮ እንደ አንበተት፣ መዳርስ ምግባይ ወካልኣይት ደረጀት እግል ለአንብት ቀረረት። ሀይአት ተዕሊም ግብለት አፍሪቃ ዲበ ዎሮት ፈስል 20 ደረሳይ እግል ልሻርኮ ወዕማም እግል ሊደው፣ ሽሩጣት መሐበራይ መትራያም ወነዳፈት እግል ሊደው አማውር ምንመ ሓለፈት፣ ብዙሓም ዋልዴን እሊ ሊከ እሊ ክምሰል ኢትከበተው ወአጀኒቶም ክምሰል ኢነደው ዔማታት አክባር ሸርሐያ። እብ ጀሀት ብዕደት፣ እዳረት አሜሪካ ዲብ ኒውዮርክ ለጸንሐ መኔዕ ሐረከት ናይ አክፈፎት ምስዳር ክምሰል አንበተት ተሐበረ። ምነ ሰጀለው ዝያድ 2 ሚልዮን ሐማይም ለሐድ 400 እልፍ ምነ ዝያድ 113 እልፍ ሞት ዝያድ 30 እልፍ ህዬ ዲብ ኒውዮርክ ክምሰልቱ ተቃሪር ለሐብር። ምናተ እዳረት ለውላየት እበ ወዴቱ ምስዳራት ትሩድ ለገሽለት እትሊ ወክድ እሊ፣ ሐን መራቀበት ክምሰል ወዐለት ተቃሪር ዓፍየት ለአፍህሞ። እግል ደዒን ስያሐት ላተን አካናት አውሮጳ ላተን ጀዛይር መኔዕ ናይ አክፈፎት ምስዳር እንደ ነስአያ፣ ቤጽሐት እግል ልትሐደረ ክምሰል ፈትሐያ ልትሀደግ ሀላ። ዓም ብዝሔ ለዲብ ዓለም እብ ኮሮና ቫይረስ ለትጸበጠው ዝያድ 7.2 ሚልዮን ለሞተው ህዬ ሐድ 410 እልፍ ባጽሓም ህለው። ሱርያ። ዲብ ቅብለት ምውዳቅ ጸሓይ ሱርያ አብጠሮት ዘብጥ እግል ልግባእ ቀደም ሰለስ ወሬሕ ፍንጌ ሩስያ ወትርክ ለትበጽሐት እትፋቅየት ማለ ለሃ ዮም 8 ዩንዮ ክምሰል ትከየደት ልትሀደግ ሀላ። እሊ ለተሐበራ ዲበ ባካት ብዙሕ ህጁማት ጥያራት ክምሰል ገብአ ሐቆለ ሸርሓቱ። እበ ዲብ ባካት አቅሊም እድልብ ለገብአ ህጁም ዲብ አርወሐት እብ ሰበትለ ጀሬት ከሳር ምንመ ኢተሐበራ፣ ዲብ ማል ወአምን እደ ክምሰል ገብአት መተቅብለት ሐበረው። እተ ባካት ክእና ለመስል ህጁም ዲብ ቀበት ሰለስ ወሬሕ ገብእ ክምሰል ሀላ ተቃሪር ለሐብር። ሎም ስሉሓም ጻብጣሙ ዲበ ህለው ባካት ለገብአ ህጁም እምን ክምሰል ገብአ እስክ እላ ኢተሐበራ። ዲብ ሱርያ ዲብ ሰነት 2011 በቀንጻ ለአተላለ ለሀላ መሻክል ዐስከሪ ወአምን ዝያድ ሰር ሚልዮን ነፈር መይቶ ዲብ ህለው መላይን ክምሰል ለጀአው ልሸራሕ። ለመሻክል ሐል ሰላም እግል ልትረከብ ገብእ ለጸንሐ ናይ መንጠቀት ወዓለም ጅህድ እስክ እላ ፍገሪት ክምሰል ኢትረከበት ምኑ ልትሐበር። ናይ ደንጎበ ከበር ቻይና። ቻይና ምስል አውስትራልያ ክሉቅ ለሀላ ኢመፋህማት ዲፕሎማስየት እግል ተአስኔ ክምሰል ተሐዜ ዲብ ዮም 8 ዩንዮ ሐበረት። ህተ እሊ ለሐበረት መበገስ ኮሮና ቫይረስ ዲብ ውሃን እግል ልግባእ ክምሰል ቀድር ለተሐሜ አውስትራልያ፣ ለቀድየት እግል ትደረስ ሐቆለ ቀደመት ተሊካ፣ ዕላቀት ክልኤ ለጀሀት ክምሰል አኬት ዲበ ልትሀደግ እቱ ለሀለ ወክድ ቱ። ሸሬሕ አውስትራልያ እት አትሻካ ስያሰት ክምሰል ብእቱ ለተሐሜ ቻይና፣ ዲብ ተረብ ጀማርክ ክምሰል ምን ወእስክ እግል ትኩርዑ ክምሰል ትቀድር ተሐዝር ጸንሐት። እብሊ ህዬ ናይ ዲፕሎማስየት ሌጠ እንዴ ኢገብእ፣ ናይ ትጃረት ዕላቀተን እግል ትደረር ክምሰል ቀድር ሙተቅብለት ለሐብሮ ጸንሐው። ከሓይሳም መተንስየትና እግለ ሰዓት ዱሉይ ለዐለ አክባር እትለ እንዴ አትማምና ዲበ ተሌ መውድዕነ ዐዴኩም።